ချင်းနဲ့ရောက်ထွက်ချင်းနဲ့ဆိုလို့ရှိရင်ကိုကြီးလိုက်ပို့ပေးမယ်လေကိုကအေးစင်းနေတတ်တယ်ဆိုပေမဲ့တကယ်ခင်တဲ့သူတွေနဲ့တော့ဘာမှဝိုင်းလေးတောက်ပြီးတော့စကားပြောတော့ကြိုက်တယ်အဲ့ဆိုတည့်ရသွားကြမယ်လေချစ်ပြန်ပြောမယ မာမဖြစ်မနေပြန်လာရမယ်ဆိုရင်တော့မှဒီ semester ပြည့်ရက်ထိတော့နေရအောင်ပါပဲ။လုံးဝပြန်မလာလို့ဆုံးဖြတ်ထားပြီးကမှအခုပြန်လာရမယ်ဆိုတော့တမျိုးကြီးပဲဟာ။ဒါမှနင်းအတွက်ပဲမစဉ်းစားပါနဲ့။ဘယ်ချိန်ပဲဖြစ်ငါအတွက်နေရှိတယ်ဆိုတော့စဉ်းစားမိတဲ့ချိန်တိုင်းငါရင်အားရှိရဲ့တိလား။ဒါမှနင်းကို pressure ပေးတယ်လို့မျိုးတော့ငါမလုပ်ချင်ဘူးဟာ။နင်ကိုယ်တိုင်ပြန်လာခြင်းနဲ့ဆိုရဲစိတ်နဲ့ပြန်လာတာကိုပဲငါလိုချင်တာ။အင်းမ။ဒါဆိုနင်လည်းနားရလေ။ငါလည်းခဏနားလာအောင်ပဲ။ I love you. Love you.သမီးရေဒီမှာပဲနေပြီး UK ကကြောင်းနေလို့တက်လူရနေတာပဲ။ဒီမှာမိမိတယောက်တည်းရေဒီတန်းပြီးပြန်လာခဲ့ပါလားသမီးအပြီးမဟုတ်ရင်တော့မအလေတစ်ခေါက်တော့ပြန်လာမှာပေါ့မိမိဒီမှာအရင်ကအားလုံးတိုးတက်ဖွင့်ပြိုးနေတာစိတ်စိတ်ပေါ့ဒီမှာပဲအခြေချမယ်လို့ဆုံးဖြတ်ပြီးသားမိမိတို့ကပြည့်ကြည့်မှာဒီသားမိနှစ်ယောက်တည်းရှိရလေမိမိတို့တယောက်တည်းထားခဲ့မလို့လားသမီးမိမိကရင်ကလေးတယောက်တည်းထပ်မဲ့ရကြိုက်တယ်ဗျာအခုဖေဖေလည်းမရှိတော့ဘူးစိတ်စိတ်လည်းဒီမှာဆိုတော့ပိုကောင်းပါတယ်မိမိတယောက်တည်းဆိုတော့စီးပွားရေးလည်းပိုလုပ်လို့ရတာပေါ့ခုချင်းဒီမိမိပုံမှာအညှိုးတွေမပြေသေးဘူးလားသမီးရေသမီးဘရောမှာမိမိပုံမှာနားလည်နိုင်ပါလားစိတ်စိတ်ပြန်မလာအောင်မိမိခုကြောင့်စိတ်ကိုကိုယ့်ဘာသာကိုရှာနိုင်တယ်လို့ဆရာရှိလို့ဒါပဲနော်အကောအရင်စကားပြောတတ်တာပဲနော်ရည်လိုက်ရတာမှအရင်ပဲဘာဖြစ်ဖြစ်အချစ်တို့အခုလိုကူညီပေးတဲ့အများကြီးကျေးဇူးတင်ပါတယ်အခုဟိုနေ့ကရှာပေးတဲ့တိုင်ရင်စင်းနဲ့ဒေါ်လေးကဒုနတတသွားလို့အခုကျေးဇူးတွေတင်နေတာအချစ်တို့ကတော့လေအရန်ကိုအကူရတဲ့အကူကြီးတယောက်ကောက်ရထားတယ်လို့ပဲကောက်ရတာမဟုတ်ပါဘူးမိုးနဲ့မင်းကြီးကရော့တိတ်ဆိတ်ထားကောင်းပြီးချစ်စရာကောင်းတယ်အဲ့ဒီချစ်ခင်ဆိုတဲ့ကောင်မလေးစီသွားပြီလိုရာဖြစ်ပေးနိုင်တယ်အကူကြီးလောက်ရမယ်ဆိုပြီးတော့စိတ်ခိုင်းမှုနဲ့မိုးပေါ်နေပြုတ်ကြလာအားကြောင့်ကိုကြီးကိုဘာမှအာမနာပဲနဲ့စိတ်တန်းကြအကူကြီးတောင်းလိုက်တယ်ဝေါပြောရရာနော်အဲ့ရမိမဘလောက်တောင်စိတ်မချဖြစ်နေမလဲမသိဘူးဒီကိုကြီးကိုကိုကခင်တဲ့သူတိုင်းဆိုင်ရင်နဲ့ခင်တတ်တယ်ဆိုတာသွားသိတယ်လေအားကြောင့်စိတ်မချမဖြစ်ပါဘူးကိုကတခွန်းဆိုတခွန်းပဲသူတိတ်ပိုင်มาရဲ့ပေါ့ကောင်းလေးဆက်တာမလို့မကင်တာလားအကိုရရှောင်ပေးရမှာလားဟင်း no ပါအချစ်မှာဘာကောင်းလေးမှမရှိဘူးဟိုတငယ်ချင်းတွေကနောက်ရောက်ထွက်ဖို့စွတ်ခေါ်နေရလေအချစ်ကအဲ့လိုရှော့ရှော့တူတူနေရမကြိုက်ဘူးကိုကြီးရဲ့အခုလိုမျိုးကိုနဲ့ရင်မက်ချင်းကြီးနဲ့လူကြီးနဲ့အေးစစ်စစ်စကားပြောရအောင်ပဲကြိုက်တာကိုလိုပေါ့ဟင်းစွတ်တူပါနော်အချစ်နောက်ရောက်ထွက်ချင်တယ်ဆိုလို့ရှိရင်ကိုကြီးလိုက်ပို့ပေးမယ်လေကိုကအေးစင်းနေတတ်တယ်ဆိုပေမဲ့တကယ်ခင်တဲ့သူတွေနဲ့တော့ဘာမှဝိုင်းလေးတောက်ပြီးတော့စကားပြောတော့ကြိုက်တယ်။အဲ့ဆိုတရက်သွားကြမယ်လေချစ်ပြန်ပြောမယ်။ဒီလိုဖုန်းခေါ်
กูเลยบาลูลูเลยเบ้ต้อมลูเลยเยจิเกษาตั้วเสียสิล่ะอ๋อล่ะเลยอ่ะกูเลยอยู่เบ้มาไม่ตั้วหรอกเตช่ามาท่าหรอกอ๋อตั้วขึ้นเลยสู้อุ้มมองเนี่ยตั้วเลยเนาะอะไรจุกก็เบ้ต้อมไม่บาลูเลยสอเค้าเหมียวรู้อสิงคันเนี่ยออกมาล่ะตาของเค้าเหมียวตั้วเปียวเยเปียวจิจุ่มเนี่ยตุ่ยเบ้กูเลยอกูเลยอ๋อทุกข์ว่าเบ้ มาพาลูกมาเลยตาสิพ้องสมาติดต่อแม่ทีนี้ลาบีลาบีแม่ลีจะกายุข้าวนะฮะล่ะโอ้โหจะจ้าวสิจ้าวสิจ้าวไม่เต็มแล้วอ่ะไทม์เอาเช่ แม่มัวดูยานาเนี่ยติล่ะอาตุมาเนี่ยลิซิงกันยาบุสุยตั้วชาล่ะเอาขนาดแม่มัวพูดซะเลยเนาะจุนโอ้โหพูดแต่ไม่จ้าลูกพี่ไม่ได้มาไม่ได้มาวอลีตัวลีโดยังใส่บุนี่ล่ะแม่มัวกว่ากูเอ็มานี่ล่ะเราลีตัวลีอันที่มาลานี่ยามเลยแม่มัวอาหนาเลยลีแต่แม่ตัวกูอันทุเทกูขึ้นทางทารีเลยอาชาวลานี่เราอาหนาเลยนี่ยาล่ะยาบาร์เลยนี่บาร์ดมัวโอ้โหชิซูเบ้ กูเลยลีตัวมิวเรตัวละสุรลีโอ้ตนาบาร์เลยทุมาลีอะไรติล่ะภาษาเนี่ยมีตัวละล่ะอุตส่าห์สิงห์อะไรตัวละมันติวติล่ะอุตโธดสุอาญาติแต่เด็กเลยเลยโอ้ขนาดนี้เนาะฟงนี่ตัวเสียเนี่ยเอลี่ตัวเฉลยไหมติล่ะยาบาร์เลยนี่ว่าสิโรอ๋อมอบีรีตากว่าขนาดนี้ว่าฟงก็เลยไหมเนาะขนาดนี้ขนาดนี้กูตัวละไหมนะ อากูไล่ชิโนเช่ชิคาโคมาบอลโอเคอาสุกอฟิไล่ต่อไปเลยตอนนี้อาเจ้าคู่ไปเอาอย่างเดียวอากูนี่จะดูบอลตลอดฮะอ๋อเขาตาไปไม่ต้องยังเอาจ้าไปเนาะ เอ็มไอมาเอาอาสโลเช่ชิคุณจะลากันไหมเนาะอาณาไลด้ากูเองโหชิโดเอ็มมาเลยเนี่ยเอเดียยังไม่รู้เลยอ่ากูน้ำมาเป็นกาแฟได้ด้วยไหมเนาะอ๋อใช่เลยอาณาไลด้าชิคกะอากูชิคกูรันกาแฟพิวได้จริงเนี่ยกูว่าเลยชิพพิวได้ด้วยเต้าเช่นเนี่ยน่าจะเข้าบ่ อะไรสุลุ่ยเปลี่ยนคิวซาเปลี่ยนเนาะโอเคเสร็จแล้วกูเอ๊ะกูทุมาลีโอ้ดอลลี่เสียเลยล่ะไม่เอาดอลลี่เสียเลยช้าขนาดนี้ช้าเลยเนี่ยทุมาลีกูมาเศร้าเนี่ยอ๋อน่าจะอายุเฮ้ยสกัดเจ้าจังดอลลี่มึงตายอะไรไหมกูไม่เอาเนาะกูนอนนั่งเดี๋ยวกูอะไรเลยอ่ะชิคกูนอนใจหลังเปลี่ยนท่าอย่างเดียวกูเล่นร้อนหรือฟงคอร์ ฉันมาฟ้องมาไกลนะมาไกลนะมึงเปล่ากูกูเองฉันก็ดอลลี่ด้วยสิแล้วแหวกปีนี่อะไรเอ็มมาแล้วกูไปกำชีอ๋อแต่สิเนี่ยตัวเราอาจจะฟ้องอีกเท่ๆทำมีอะกูยังเป็นตัวอะไรเนาะสิ่งอ่ะพี่เหรอเปล่าไม่ใช่เนาะใช่เว้ยเจ้ กูกลัวมีอะไรก็จะเอาตาตีตัวไปสิ่งที่ยันดูนี่เนี่ยตาบอกว่าลูน้าเลี้ยงเชี่ยมันติวเจ้กูกลัวเลยขนาดเราในใจสิ่งที่อะไรไม่เท่เนี่ยเอาละอาชิกาไปลูกอาชีนี้ไม่ไปเป็นสิ่งปีบาร์ให้กูกูเองอาชิกาเลยอาชีจังดากูกูเป็นตัวนำพิเศษจีน่ะ เชื่อเสียงมังกรเชื่อมาสู้เราทำไม่เบียวละกูกูรู้เพี้ยแต่ไหนตัวเราจีจีมามาเพี้ยต่อเลยมามาเยอะเลยเป็นน้องนี่เว้ยตาโกโก้สิบดูวิบิวละเอ็งเนี่ยเอ็งเนี่ยเลยเป็นมาทั่วเชื่อเจ้าดูไปท่าละวะโอ้ตาตาสู้กูกูว่าพามามันเลวร้ายเว้ยเนี่ยเอ็งเนี่ยมาเป็นเนี่ยอะไรตาสิสู้นี่รอดูสิเจเนี่ยนี่แหละตัวบ้า
ခုတော့အချစ်ကိုရန်တရားပဲလွမ်းလို့ဖုန်းဆက်တာအချစ်ကဖုန်းမမကင်တာအဲ့ဒါစိတ်မထိန်နိုင်တော့ပဲလိုက်လာတာအချစ်ကိုကိုကိုရန်လွမ်းနေကွာအချစ်ကလည်းကိုကိုကိုတေးလောက်လွမ်းနေတာပါနော်အိမ်မှာတော်လေးရှိတော့စကားဖြောက်ဖို့ရတော့တော်သေးတယ်ကိုကိုရဲ့မဟုတ်လို့ရှင်ကိုကိုလွမ်းနေစိတ်တင်းနေလေအချစ်ကတေးတော့တေးသွားနိုင်တယ်တေးလားအခုအချစ်ကြောင့်ကိုကိုရောမိသားစုအလို့ဖြစ်တော့အချစ်တကယ်စိတ်မကောင်းပါဘူးအချစ်ကိုလည်းအခုလိုမျိုးမထားချင်တော့လူသိရှင်ညာတရားဝင်စနီးဖြစ်ကျင်ညာခြင်းပဲအားလုံးပဲမင်္ဂလာပါဘိုးတို့အများကြီးစူးစမ်းထားတဲ့အိမ်တော်ရုပ်တန်ဇလန်တွေကိုပြည့်သက်ကြီးအားစိုက်နေသက်ကြတယ်တူတူလောင်ပေးကြတဲ့အတွက်ဘိုးကကျေးဇူးအများကြီးတင်ပါတယ်ဘိုးတို့လူပြသမားတွေကိုချစ်တယ်ဆိုလို့ရှိရင်အခုဒီအိမ်တော်ဇလန်းတွဲတွေပေါ့နော်အခုကူးတွေတရားမဝင်နေလင့်နေကိုမကြည့်ရှုဖို့အတွက်ဘိုးကပြောချင်ပါတယ်ဘိုးတို့စူးစမ်းအားထုတ်ထားတဲ့အရာတွေဒီထုတ်လုပ်သူတွေရဲ့ဒီစူးစမ်းအားထုတ်ထားတဲ့ကုန်ကျစရိတ်တွေအတွက်ပေါ့နော်အများကြီးနစ်နာရပါတယ်အဲ့ဒါကြောင့်မလို့ပြိသက်တွေကိုချစ်ခင်တဲ့လူပြသမားကိုအားပေးခြင်းနဲ့ဆိုလို့ရှိရင်မဟာအပလီကေးရှင်းကနေပြီးဆောင်မြောက်ကြည့်ရှုအားပေးဖို့အတွက်ဘိုးကပြောချင်ပါတယ်။မား application ကနေပြီးတော့ဘိုးရဲ့အခုအိမ်တော်ရုပ်တန်ဇလန်တွေအပြင်တခြားစကားကောင်းတွေကိုလည်းကြည့်ရှုလို့ရမှာဖြစ်ပါတယ်။အဲဒါကြောင့်မို့ဒီအိမ်တော်ဇလန်တွေကိုအားပေးခြင်းနဲ့ဘိုးတို့တွေကိုချစ်တဲ့အားပေးခြင်းနဲ့ဆိုလို့ရှိရင်မဟာ application မှာပဲဆောင်ပြီးတော့ကြည့်ရှုပါလို့ဘိုးကပြောချင်ပါတယ်ရှင်။ကျေးဇူးပါ။ Dilone